ܕܐܝܘܢܝ ܡܠܦܢܬܐ ܕܝܘܢܝܬܐ ܣܕܪܐ ܫܒܝܥܝܐ. ܕܝܘܡ ܡܛܐ ܠܢ ܕܪܫܐ ܕܬܫܥܐ. ܓܘ ܕܪܫܐ ܕܬܫܥܐ ܒܫܩܠܚ ܥܘܦܦܐ ܦܠܝܓܘܬܐ ܕܡܢܝܢ̈ܐ ܬܪܝܨܐ، ܘبعدين ܒܫܩܠܚ ܡܢܝܢ̈ܐ ܦܚܡܝ̈ܐ. ܟܠܗ ܕܝܗ ܒܫܩܠܚ ܠܗ ܓܘ ܕܐܘܐ ܕܪܫܐ، ܐܢܐ مواضيع. ܕܝܗ ܒܐܬܐ ܥܘܦܦܐ ܦܠܝܓܘܬܐ ܕܡܢܝܢ̈ܐ ܬܪܝܨܐ. ܫܩܠ ܠܢ ܡܢܝܢ̈ܐ ܬܪܝܨܐ ܝܠܗ ܡܢܝܢ̈ܐ ܣܝܘܡ̈ܐ ܘܡܢܝܢ̈ܐ ܓܠܘܙ̈ܐ. ܕܐܟܝ ܡܥܦܦܚ ܠܗܝ، ܕܐܟܝ ܡܦܠܓܚ ܠܗܝ. ܐܬܚ ܫܩܠܚ ܓܘ ܥܘܦܦܐ ܐܝܬܠܢ ܥܕܢܐ ܕܗܘܐ ܠܝ ܥܘܦܦܐ ܒܝܢ ܬܪܝ ܡܢܝܢ̈ܐ ܐܝܬܠܗܝ ܬܪܘܝ ܝܬܝܪ ܝܠܗܝ ܝܢ ܬܪܘܝ ܒܨܝܪ ܝܠܗܝ، ناتج ܝܠܗ ܝܬܝܪ، ܠܐ ܝܠܗ ܕܐܟܝ ܟܘܢܫܐ ܘܒܘܨܪܐ. ܥܕܢܐ ܕܗܘܝ ܡܬܚܠܦܢ̈ܐ ܕإشارات، ܬܪܘܝ ܡܬܚܠܦܢ̈ܐ، ܚܕ ܒܨܝܪ ܝܬܝܪ ܝܢ ܝܬܝܪ ܒܬ ܒܨܝܪ، ܐܢܐ ناتج ܝܠܗ ܓܠܘܙܐ. ܥܕܢܐ ܕܗܘܝ نفس الإشارات ܣܝܘܡܐ، ܥܕܢܐ ܕܗܘܝ عكس الإشارات ܓܠܘܙܐ. ܘنفس ܡܢܕܝ ܓܘ ܦܠܝܓܘܬܐ، ܥܕܢܐ ܕܗܘܐ ܠܝ ܦܠܝܓܘܬܐ ܒܝܢ ܬܪܝ ܡܢܝܢ̈ܐ، ܬܪܘܝ ܣܝܘܡܐ ܝܠܗ ܝܢ ܬܪܘܝ ܓܠܘܙܐ، ܗܪ ناتج ܝܠܗ ܣܝܘܡܐ. ܘܥܕܢܐ ܕܗܘܐ ܚܕ ܡܢܝܗܝ ܣܝܘܡܐ ܦܠܓ ܓܠܘܙܐ ܝܢ ܓܠܘܙܐ ܦܠܓ ܣܝܘܡܐ، ܗܪ ناتج ܝܠܗ ܓܠܘܙܐ. إشارة نفس ܡܢܕܝ ܡܦܠܚܚ ܓܘ ܥܘܦܦܐ ܘܓܘ ܦܠܝܓܘܬܐ، ܝܥܢܝ ܚܕ قاعدة ܝܠܗ. نفس ܡܢܕܝ ܥܕܢܐ ܕܗܘܝ نفس الإشارات ܣܝܘܡܐ ܝܠܗ ܐܦ ܐܟܐ ܗܕܟ. ܥܕܢܐ ܕܗܘܝ ܡܬܚܠܦܢ̈ܐ ܒܓܠܘܙܐ ܝܠܗ ܐܦ ܓܘ ܦܠܝܓܘܬܐ ܗܕܟ. ܕܝܗ ܐܚܢܝ ܒܣ ܬܟܪܚ ܕܐܟܝ ܡܥܦܦܚ، ܝܥܢܝ ܕܝܗ ܒܣܢܩܠܚ جدول ضرب ܘجدول ܦܠܝܓܘܬܐ ܕܐܟܝ ܡܦܠܛܚ ܠܗ. ܝܥܢܝ ܕܝܗ ܒܐܬܚ ܓܘ ܥܘܦܦܐ. ܥܕܢܐ ܕܗܘܝ ܐܘܐ ܝܬܝܪ ܐܘܐ ܒܨܝܪ ܡܥܦܦܚ ܠܗ. ܡܐ ܦܝܫܐ، ܡܐ ܐܡܪܢ أول ܡܢܕܝ إشارات ܡܐ ܦܝܫܐ، ܥܕܢܐ ܕܗܘܝ ܡܬܚܠܦܢ̈ܐ ܗܪ ܒܨܝܪ ܝܠܗ. ܘܐܟܐ ܒܐܬܢ ܒܣ ܒܐܡܪܢ ܬܠܬܐ ܒܬ ܐܪܒܥܐ 12، ܦܪܩ ܠܗ حل. ܐܬܚ ܠܐܟܐ ܥܕܢܐ ܕܗܘܝ ܐܘܐ ܒܨܝܪ ܐܘܐ ܝܬܝܪ، ܝܥܢܝ ܗܪ ܡܬܚܠܦܢ̈ܐ، ܝܥܢܝ ܗܪ ܒܨܝܪ. ܒܐܬܚ ܡܢܝܢܐ ܐܪܒܥܐ ܒܬ ܬܪܝ، ܬܡܢܝܐ، ܦܪܩ ܠܗ حل. ܕܝܗ ܐܬܚ ܠܐܟܐ ܒܨܝܪ ܐܪܒܥܐ ܒܬ ܒܨܝܪ ܬܪܝ، ܥܕܢܐ ܕܗܘܝ ܕܡܝܝ نفس الإشارة ܗܪ ܝܬܝܪ ܝܠܗ، ܘܐܪܒܥܐ ܒܬ ܬܪܝ ܬܡܢܝܐ. ܕܝܗ ܒܐܬܚ ܓܘ ܦܠܝܓܘܬܐ نفس ܕܐܘܪܚܐ ܡܦܠܚܚ. ܐܘܐ ܝܬܝܪ ܝܠܗ ܦܠܓ ܒܨܝܪ ܡܬܚܠܦܢ̈ܐ ܝܥܢܝ ܒܨܝܪ. 72 ܟܡܐ ܬܡܢܝܐ ܐܝܬ ܓܘܗ؟ ܬܫܥܐ. ܐܬܚ ܠܐܟܐ. ܓܠܘܙܐ ܦܠܓ ܣܝܘܡܐ ܗܪ ܓܠܘܙܐ ܣܒܒ ܡܬܚܠܦܢ̈ܐ ܝܠܗ. 144 ܟܡܐ 12 ܐܝܬ ܓܘܗ؟ ܐܝܒܗ 12. ܐܬܚ ܠܐܟܐ ܐܝܬܠܢ ܦܠܓ ܬܪܘܝ ܓܠܘܙܐ ܝܠܗ، ܝܥܢܝ ناتج ܦܐܫ ܣܝܘܡܐ. ܥܕܢܐ ܕܗܘܝ نفس الإشارة ܣܝܘܡܐ ܝܠܗ. 100 ܟܡܐ ܚܡܫܐ ܐܝܬ ܓܘܗ؟ ܐܝܒܗ 20. ܕܝܗ ܦܪܩ ܠܗ ܥܘܦܦܐ ܘܦܠܝܓܘܬܐ ܕܡܢܝܢ̈ܐ ܬܪܝܨܐ. ܕܝܗ ܒܐܬܚ ܫܩܠܚ موضوع ܚܕܬܐ ܝܠܗ ܡܢܝܢ̈ܐ ܦܚܡܝ̈ܐ. ܡܢܝܢ̈ܐ ܦܚܡܝ̈ܐ ܕܐܟܝ ܒܟܬܒܚ ܠܗ ܥܠ خط ܕܡܢܝܢ̈ܐ؟ ܐܚܢܝ لازم ܝܕܥܚ ܥܕܢܐ ܕܗܘܐ ܡܢܝܢܐ ܬܘܪܐ ܝܢ ܡܢܝܢܐ ܥܣܝܪܝܐ ܐܚܢܝ ܡܚܘܠܚ ܠܗ. ܟܬܒܚ خط ܕܡܢܝܢ̈ܐ ܕܐܟܝ ܡܚܠܝܠܚ ܠܗ؟ ܐܝܬܠܢ ܫܒܥܐ ܦܠܓ ܬܪܝ. ܫܒܥܐ ܦܠܓ ܬܪܝ ܐܚܢܝ ܠܐ ܡܨܚ ܡܦܠܛܚ ܠܗ ܥܠ خط ܕܡܢܝܢ̈ܐ، ܝܢ ܡܚܘܠܚ ܠܗ ܠܬܘܪܐ ܕܗܘܐ ܠܗ ܡܢܝܢܐ ܘܦܠܓܐ ܝܢ ܘܪܒܥ حسب ܟܡܐ ܗܘܐ، ܝܢ ܒܥܒܕܢ ܦܠܝܓܘܬܐ ܡܚܘܠܢ ܠܡܢܝܢܐ ܥܣܝܪܝܐ. ܕܐܟܝ ܡܚܘܠܢ ܠܡܢܝܢܐ ܥܣܝܪܝܐ؟ ܒܐܬܝܢ ܐܟܐ ܦܠܓܢ ܠܗ. ܟܡܐ ܝܠܗ؟ ܫܒܥܐ ܦܠܓ ܬܪܝ، ܡܢܝܢܐ ܥܠ ܡܬܒܢ ܐܟܐ. ܫܒܥܐ ܟܡܐ ܬܪܝ ܐܝܬ ܓܘܗ؟ ܐܝܒܗ ܬܠܬܐ. ܬܠܬܐ ܒܬ ܬܪܝ ܐܫܬܐ، ܒܨܪܚ ܠܗ، ܫܒܥܐ ܒܨܪ ܐܫܬܐ ܚܕ، ܡܙܝܕܚ ܦܪܘܫܐ ܡܨܠܚ ܨܝܦܪ. 10 ܟܡܐ ܬܪܝ ܐܝܬ ܓܘܗ؟ ܚܡܫܐ. ܥܦܦܚ ܠܗ 10 ܦܝܫܐ ܨܝܦܪ ܒخلص. ܕܝܗ ناتج ܦܠܝܓܘܬܐ ܕܐܢܐ ܟܡܐ ܦܠܛ ܠܗ؟ ܬܠܬܐ ܘܦܠܓܐ. ܕܝܗ ܒܐܬܚ ܪܣܡܚ خط ܕܡܢܝܢܐ. ܐܚܢܝ ܐܝܬܠܢ ܣܝܘܡܐ ܬܠܬܐ، ܓܘ ܦܠܓܐ ܐܝܬܠܝ ܨܝܦܪ، ܐܟܐ ܐܝܬܠܝ ܣܝܘܡܐ ܕܚܕ، ܣܝܘܡܐ ܕܬܪܝ، ܣܝܘܡܐ ܕܬܠܬܐ، ܣܝܘܡܐ ܕܐܪܒܥܐ، ܣܝܘܡܐ ܕܚܡܫܐ. ܐܟܐ ܐܝܬܠܝ ܓܠܘܙܐ ܚܕ، ܓܠܘܙܐ ܬܪܝ، ܐܢܐ ܠܐ ܣܢܩܚ ܠܗ، ܣܒܒ ܡܢܝܢܐ ܣܝܘܡܐ ܝܠܗ. ܐܘ ܡܢܝܢܐ ܣܝܘܡܐ ܝܠܗ، ܟܡܐ ܝܠܗ؟ ܬܠܬܐ ܘܦܠܓܐ. ܬܠܬܐ ܘܚܡܫܐ ܝܥܢܝ ܬܠܬܐ ܘܦܠܓܐ ܝܠܗ. ܐܝܟܐ ܝܠܗ ܢܦܠܬܐ ܬܠܬܐ ܘܦܪܘܫܐ ܦܠܓܐ؟ ܝܥܢܝ ܒܝܢ ܬܠܬܐ ܘܐܪܒܥܐ. ܝܥܢܝ ܐܟܐ ܒܬ ܗܘܝܐ ܒܝܢ ܬܠܬܐ ܘܐܪܒܥܐ، ܐܘ ܒܐܡܪܚ ܐܘܐ ܝܠܗ ܫܒܥܐ ܦܠܓ ܬܪܝ. ܕܝܗ ܒܐܬܚ ܚܕ ܦܪܘܫܐ ܬܫܥܐ، ܕܐܟܝ ܒܟܬܒܚ ܠܗ؟ ܐܘܐ أصلا ܗܘܠܗ ܡܢܝܢܐ ܥܣܝܪܝܐ ܝܠܗ، ܓܘ ܦܠܓܐ ܨܝܦܪ، ܐܟܐ ܓܠܘܙܐ ܕܚܕ، ܐܟܐ ܚܕ. ܠܐ ܣܢܩܚ ܒܘܫ، ܒܣܢܩܚ ܗܠ ܬܪܝ، ܣܒܒ ܐܘܐ ܝܠܗ ܚܕ ܘܟܣܪ ܘܬܫܥܐ، ܐܘ ܬܫܥܐ ܪܒܐ ܝܠܗ، ܠܐ ܝܠܗ ܒܦܠܓܐ. ܐܢ ܗܘܐ ܚܕ ܘܦܠܓܐ ܡܬܒܚ ܠܗ ܐܟܐ ܒܝܢ ܕܚܕ ܘܬܪܝ. ܣܒܒ خط ܕܡܢܝܢܐ ܝܠܗ ܐܬܝܐ ܡܢ ܚܕ ܘܬܪܝ، ܗܘܠܗ ܡܩܣܡܐ ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܝܥܢܝ ܐܝܐ ܚܕ ܘܚܕ، ܚܕ ܘܬܪܝ، ܚܕ ܘܬܠܬܐ، ܚܕ ܘܐܪܒܥܐ، ܗܕܟܐ، ܚܕ ܘܚܡܫܐ. ܐܚܢܝ ܐܝܟܐ ܡܛܚ؟ ܡܛܚ ܚܕ ܘ9 ܐܟܐ. ܝܥܢܝ ܒܗܘܐ ܩܘܪܒܐ ܪܒܐ ܠܬܪܝ، ܒܣ ܠܐ ܝܠܗ ܬܪܝ. ܝܠܗ ܚܕ ܦܪܘܫܐ 9. ܐܝܐ ܗܕܟܐ ܦܪܫܡܚ ܠܗ ܥܠ ܚܛܐ ܕܡܢܝܢܐ، ܘܚܛܐ ܕܡܢܝܢܐ ܝܘܚ ܫܩܝܠܐ ܓܘ ܨܦܐ ܕ6 ܕܐܟܝ ܪܣܡܚ ܠܗ، ܘܝܗܘܐ ܒܝܢ ܟܠ ܡܢܝܢܐ ܟܡܐ ܝܗܘܝ، مثلا ܐܝܬܠܝ ܒܝܢ 0 ܘ1، ܥܕܢܐ ܕܗܘܐ ܠܝ ܡܢܝܢܐ ܬܘܪܝܐ ܕܐܟܝ ܟܬܒܚ ܠܗ ܥܠ ܚܛܐ ܕܡܢܝܢܐ، ܐܝܬܠܝ ܓܘ ܦܠܓܐ ܚܕ ܦܠܓ ܬܪܝ. ܩܡܘ ܚܕ ܦܠܓ ܬܪܝ؟ ܣܒܒ ܐܟܐ ܐܚܢܝ ܡܩܣܡܚ ܠܗ ܐܟܐ ܠܬܡܢܝܐ ܚܛ̈ܐ. ܐܝܬܠܝ ܐܟܐ ܟܠܗ خطوط ܕܪܣܡܢܝ ܕܬܘܪܐ، ܪܣܡܚ ܠܗ ܕܡܦܠܛܚ ܠܗ، بعدين ܐܢܝ ܡܚܠܚ ܠܗ ܥܕܢܐ ܕܫܩܠܚ ܚܕ مثال خاص ܠܬܘܪܐ. ܕܝܗ ܝܠܗ ܛܠܒܐ ܡܢܝ ܟܬܒܬܐ ܕܡܢܝܢܐ ܥܣܝܪܝܐ ܥܠ ܨܘܪܬܐ ܕܬܘܪܐ، ܝܥܢܝ ܡܢܝܢܐ ܥܣܝܪܝܐ ܕܐܟܝ ܗܘܐ ܐܣܟܝܡܐ ܕܗܘܐ ܗܕܟܐ ܦܪܘܫܐ. ܬܘܪܐ ܕܐܟܝ ܗܘܐ ܐܣܟܝܡܐ ܕܗܘܐ، ܥܕܢܐ ܕܗܘܐ ܚܛܐ ܠܥܠ ܚܕ ܡܢܝܢܐ ܘܠܬܚܬ ܚܕ ܡܢܝܢܐ ܐܚܪܢܐ. ܐܘܐ ܐܡܪܚ ܠܗ ܬܘܪܐ. ܡܢܝܢܐ ܥܣܝܪܝܐ ܥܕܢܐ ܕܗܘܐ ܠܝ ܦܪܘܫܐ. ܕܐܟܝ ܡܚܘܠܢ ܡܢܝܢܐ ܥܣܝܪܝܐ ܥܠ ܨܘܪܬܐ ܕܬܘܪܐ؟ أول ܡܢܕܝ إشارة ܒܨܠܝܐ، مثلا ܚܘܝܢ ܕܝܝ ܝܠܗ ܓܠܘܙܐ، ܡܨܠܢ ܓܠܘܙܐ. مادام ܝܠܗ ܛܠܒܐ ܡܢܝ ܬܘܪܐ ܒܓܪܫܢ خط. ܐܘ ܡܢܝܢܐ ܕܗܘܐ ܡܬܒܐ ܐܟܐ ܡܬܒܢ ܐܟܐ، ܒܣ ܥܕܢܐ ܕܗܘܐ 0 ܠܐ ܟܬܒܢ. ܐܠܐ ܗܘܐ مثلا ܬܪܝ، ܡܬܒܢ ܬܪܝ، ܐܢ ܗܘܐ ܚܕ ܡܬܒܢ ܚܕ. ܒܣ ܡܢܝܢܐ ܕܨܝܦܪ ܝܥܢܝ ܟܘ ܡܢܕܝ ܠܐ ܟܬܒܢ ܐܟܐ. ܕܝܢ ܒܬܪ ܦܪܘܫܐ ܟܡܐ ܡܢܝܢܐ ܕܐܟܝ ܕܝܠܗ ܡܬܒܢ ܠܥܠ، 5، 0، 0. ܐܬܝܢ ܚܙܢ ܐܘ ܒܬܪ ܦܪܘܫܐ ܟܡܐ ܡܢܝܢܐ ܝܠܗ ܡܟܘܢܐ؟ ܚܕ، ܬܪܝ، ܬܠܬܐ، ܝܥܢܝ ܠܬܚܬ ܡܬܒܚ ܬܠܬܐ ܨܝܦܪ̈ܐ ܘܚܕ. ܦܐܫ ܦܠܓ 1000. ܐܢ ܗܘܝ ܠܥܠ ܬܪܝ ܡܢܝܢ̈ܐ ܡܬܒܢ ܬܪܝ ܨܝܦܪ̈ܐ، ܚܕ، ܦܝܫܐ ܦܠܓ 100. ܕܝܗ ܒܐܬܚ ܒܣ ܒܟܬܒܚ ܠܗ ܨܘܪܬܐ ܒܘܫ ܦܫܝܛܬܐ، ܐܘܐ ܨܝܦܪ ܐܙܠ، ܟܠ ܨܝܦܪ ܥܠܝܐ ܒܐܙܠ ܡܢ ܨܝܦܪ ܬܚܬܝܐ. ܟܠ ܨܝܦܪ ܥܠܝܐ ܒܐܙܠ ܡܢ ܨܝܦܪ ܬܚܬܝܐ. ܡܐ ܦܝܫܠܗ؟ 5 ܦܠܓ 10. ܟܬܒܚ ܠܗ ܒܨܘܪܬܐ ܒܘܫ ܦܫܝܛܬܐ، ܐܢܐ ܒܩܒܠܝ ܠܗ ܦܠܝܓܘܬܐ ܠܚܡܫܐ، 5 ܦܠܓ 5 ܚܕ، 10 ܦܠܓ 5 ܬܪܝ. ܦܝܫܐ ܚܕ ܦܠܓ ܬܪܝ ܦܪܩ حل. ܕܝܗ ܒܐܬܚ ܫܩܠܚ 0 ܦܪܘܫܐ 25. ܕܐܟܝ ܒܟܬܒܚ ܠܗ؟ ܒܓܪܫܚ خط، ܐܘ ܡܢܝܢܐ ܕܗܘܐ ܠܐܟܐ ܐܟܐ ܡܬܒܚ ܠܗ، ܐܡܪܢ ܨܝܦܪ ܝܠܗ ܡܨܠܚ ܠܗ. ܒܬܪ ܦܪܘܫܐ ܟܡܐ ܡܢܝܢܐ ܝܠܗ؟ ܡܨܠܢ ܠܥܠ ܕܐܟܝ ܕܝܠܗ. ܠܬܚܬ ܡܐ ܡܬܒܢ؟ ܚܙܢ ܐܘ ܡܢܝܢܐ ܕܝܠܗ ܠܥܠ ܟܡܐ ܝܠܗ ܡܟܘܢܐ؟ ܡܟܘܢܐ ܬܪܝ ܡܢܝܢ̈ܐ، ܝܥܢܝ ܬܪܝ ܨܝܦܪ̈ܐ، ܚܕ. ܦܠܓ 100. ܟܬܒܢ ܒܨܘܪܬܐ ܒܘܫ ܦܫܝܛܬܐ 25 ܘ100 ܒܩܒܠܝ ܠܗ ܦܠܝܓܘܬܐ ܠ25. 25 ܟܡܐ 25 ܕܓܘܗ؟ ܚܕ. 100 ܟܡܐ 25 ܕܓܘܗ؟ ܐܪܒܥܐ. ܦܝܫܐ ܚܕ ܦܠܓ ܐܪܒܥܐ. ܐܡܪܢ ܡܢܝܢܐ ܓܠܘܙܐ ܒܨܠܐ ܐܝܟ ܕܝܠܗ ܡܢܝܢܐ ܓܠܘܙܐ ܗܠ ܚܪܬܐ. ܐܟܐ ܟܘ ܡܢܕܝ ܠܝܬܠܢ، ܟܘ ܡܢܕܝ ܠܐ ܡܨܚ، ܨܝܦܪ ܝܠܗ. ܐܟܐ 75 ܦܠܓ 100، ܣܒܒ ܬܪܝ ܡܢܝܢ̈ܐ ܝܠܗ، ܬܪܝ ܨܝܦܪ̈ܐ. ܕܝܗ ܒܟܬܒܚ ܠܗ ܒܨܘܪܬܐ ܒܘܫ ܦܫܝܛܬܐ ܓܠܘܙܐ ܗܪ ܡܨܠܚ ܠܗ ܗܠ ܚܪܬܐ. 75 ܦܠܓ 100 ܒܩܒܠܝ ܠܗ ܦܠܝܓܘܬܐ ܠ25. 75 ܟܡܐ 25 ܕܓܘܗ؟ ܬܠܬܐ. 100 ܟܡܐ 25 ܕܓܘܗ؟ ܐܪܒܥܐ. ܦܝܫܐ ܬܠܬܐ ܦܠܓ ܐܪܒܥܐ. ܕܝܗ ܐܝܐ ܗܘܠܗ ܦܪܩܐ ܡܫܢܝܬܐ ܕܡܢܝܢܐ ܥܣܝܪܝܐ، ܟܬܒܚ ܠܗ ܥܠ ܨܘܪܬܐ ܕܬܘܪܐ ܒܐܝ ܐܘܪܚܐ. ܐܢܐ طبعا ܟܠܗ مواضيع ܕܫܩܝܠܐ ܓܘ ܨܦܐ ܕܐܫܬܐ، ܕܝܗ ܒܣ مراجعة ܝܠܗ ܛܠܝܟܘܢ. ܕܝܗ ܒܐܬܚ ܦܚܡܬܐ ܕܡܢܝܢܐ ܦܚܡܐ، ܝܥܢܝ ܐܢܐ ܒܝܢܝܟܘܢ ܬܪܝ ܡܢܝܢ̈ܐ ܬܘܪܝܐ ܗܕܟܐ، ܕܐܟܝ ܡܦܚܡܢ، ܝܥܢܝ ܕܐܟܝ ܒܝܬܢ ܐܝܢܝ ܡܢܝܢܐ ܒܘܫ ܓܘܪܐ، ܐܝܢܝ ܡܢܝܢܐ ܒܘܫ ܙܥܘܪܐ. أول ܡܢܕܝ ܥܕܢܐ ܕܗܘܐ ܠܝ ܡܢܝܢܐ ܠܬܚܬ نفس ܕܬܚܬܝܐ، مثلا 5 ܦܠܓ 11، ܐܟܐ ܐܝܬܠܝ 3 ܦܠܓ 11، ܐܟܐ لازم ܗܘܝ ܬܚܬܝܐ ܕܝܗ نفس ܕܡܢܕܝ. ܥܕܢܐ ܕܗܘܝ نفس ܕܡܢܕܝ ܒܚܙܝܢ ܠܥܠ ܐܝܢܝ ܒܘܫ ܪܒܐ؟ 5، ܦܐܫ ܐܘ ܡܢܝܢܐ ܟܠܗ ܒܘܫ ܪܒܐ ܡܢ ܕܐܘܐ. ܒܣ ܐܝܢܝ حال؟ ܥܕܢܐ ܕܗܘܐ ܠܗ نفس ܕܬܚܬܝܐ. ܕܝܗ ܒܐܬܚ ܫܩܠܚ ܡܢܝܢܐ ܕܬܚܬܝܐ ܕܝܗ ܠܐ ܝܠܗ نفس ܕܡܢܕܝ، ܡܬܚܠܦܢܐ ܝܠܗ ܕܐܟܝ ܕܐܢܐ. أول ܡܢܕܝ ܐܢܐ ܠܐ ܡܨܢ ܦܠܛܢ ܐܘܐ ܡܦܚܡܬܐ ܒܝܢ ܕܐܢܐ ܬܪܝ. أول ܡܢܕܝ لازم ܚܘܠܢ ܟܠܝܗܝ ܗܘܝ نفس ܕܬܚܬܝܐ. ܕܐܟܝ ܡܚܘܠܢ نفس ܕܬܚܬܝܐ؟ ܕܫܩܝܠܐ ܓܘ ܨܦܐ ܕܐܫܬܐ. ܡܢܝܢܐ ܩܕܡܝܐ ܒܫܩܠܢ ܡܨܠܢ ܠܐܟܐ. ܡܐ ܒܥܒܕܢ؟ ܐܠܐ ܥܠܝܐ ܕܗܘ ܡܢܝܢܐ ܘܬܚܬܝܐ ܕܗܘ ܡܢܝܢܐ ܡܥܦܦܢ ܒܘܬ ܬܚܬܝܐ ܕܗܘ ܬܘܪܐ ܐܚܪܢܐ. ܝܥܢܝ ܐܘܐ ܬܘܪܐ ܥܠܝܐ ܘܬܚܬܝܐ ܕܗܘ ܡܥܦܦܢ ܒܘܬ ܕܗܘ ܬܚܬܝܐ، ܒܘܬ ܬܡܢܝܐ، ܒܘܬ ܬܡܢܝܐ. ܡܐ ܦܐܫ ناتج ܐܟܐ؟ 5 ܒܘܬ 8، 40، ܠܬܚܬ ܦܝܫܐ 88. ܕܝܗ ܒܐܬܝܢ ܫܩܠܢ ܐܘ ܡܢܝܢܐ ܕܬܪܝ، 3 ܦܠܓ 8، ܒܥܒܕܢ ܒܘܬ ܟܡܐ؟ ܥܠܝܐ ܘܬܚܬܝܐ، ܒܥܒܕܢ ܒܘܬ ܬܚܬܝܐ. ܝܥܢܝ ܐܘܐ ܡܥܦܦܢ ܒܘܬ ܕܗܘ ܬܚܬܝܐ ܘܒܐܬܚ ܐܘܐ ܡܥܦܦܢ ܒܘܬ ܕܗܘ ܬܚܬܝܐ، 11. ܡܐ ܦܠܛ ܐܟܐ؟ 3 ܒܘܬ 11، 33، 8 ܒܘܬ 11، 88. ܕܝܗ ܡܐ ܦܝܫܠܗ ܐܟܐ؟ ܐܟܐ ܦܝܫܠܗ ܐܝܐ 88 ܝܠܗ نفس ܕܬܚܬܝܐ ܝܠܗ. ܦܝܫܠܗ حل ܛܠܢ ܣܢܝ. ܕܝܗ ܒܚܙܝܢ ܥܠܝܐ ܐܝܢܝ ܒܘܫ ܪܒܐ، 40 ܝܢ 33؟ أكيد 40 ܒܘܫ ܪܒܐ ܝܠܗ. ܒܚܙܢ 40 تابع ܕܝܢ ܝܠܗ 5.11. ܝܥܢܝ 5.11 ܒܘܫ ܪܒܐ ܝܠܗ ܡܢ 3.8. ܒܫܩܠܚ ܚܕ مثال ܐܚܪܢܐ. ܐܟܐ نفس ܕܡܢܕܝ ܬܚܬܝܐ ܝܠܗ نفس ܕܗܘ ܬܚܬܝܐ، ܒܫܩܠܢ ܐܘܐ ܬܘܪܐ ܩܕܡܝܐ، ܡܥܦܦܢ ܒܘܬ ܬܚܬܝܐ ܬܘܪܐ ܕܬܪܝ. ܘܒܐܬܝܢ ܫܩܠܢ ܬܘܪܐ ܕܬܪܝ، ܡܥܦܦܢ ܒܘܬ ܬܚܬܝܐ ܬܘܪܐ ܩܕܡܝܐ. ܐܬܝܢ ܠܐܟܐ 3 ܒܘܬ 9، ܟܡܐ ܝܠܗ؟ 27. 5 ܒܘܬ 9، 45. ܕܝܗ ܒܐܬܚ ܠܐܟܐ 5 ܒܘܬ 5، 25. 9 ܒܘܬ 5، 45. ܝܥܢܝ ܩܡܘ ܚܘܕ ܠܗ ܕܚܕ ܦܝܫܝ نفس ܕܬܚܬܝܐ. ܕܝܗ ܐܘܐ ܬܚܬܝܐ ܝܠܗ نفس ܕܗܘ، ܒܐܬܝܢ ܦܚܡܢ ܥܠܠ. ܐܝܢܝ ܒܘܫ ܪܒܐ، 27 ܝܢ 25؟ أكيد 27. زين، ܐܘܐ تابع ܕܝܢܝ ܬܘܪܐ ܝܠܗ 3.5، ܝܥܢܝ 3.5 ܒܘܫ ܪܒܐ ܝܠܗ. مع إنه ܕܚܕܟܡܐ ܒܚܙܝ ܒܕܡܝ ܐܘܐ 5 ܝܠܗ ܘܐܘܐ 9، أكيد ܐܘܐ ܒܘܫ ܪܒܐ. ܣܒܒ ܡܢܝܢܐ ܕܝܗ ܒܘܫ ܓܘܪܐ ܝܠܗ ܘܦܠܛ ܐܘܐ ܒܘܫ ܙܥܘܪܐ. ܐܚܢܝ لازم ܚܘܠܚ ܠܗ ܬܘܪܐ ܗܘܝ ܬܪܘܝ نفس ܕܬܚܬܝܐ ܕܝܕܚ. ܕܝܗ ܒܐܬܚ ܫܩܠܚ ܙܕܝܪܘܬܐ ܕܡܢܝܢܐ ܦܚܡܝܐ، ܕܐܟܝ ܒܣܕܪܚ ܠܗ ܡܢ ܙܥܘܪܐ ܠܪܒܐ. أول ܡܢܕܝ ܐܢܐ ܒܚܙܝܢ ܣܗܡܐ ܒܘܫ ܙܘܕܐ ܝܠܗ ܡܢܝܢܐ ܥܣܝܪܝܐ، ܒܐܬܝܢ ܐܘܦ ܗܘ ܡܚܘܠܢ ܠܡܢܝܢܐ ܥܣܝܪܝܐ، ܕܐܟܝ ܡܚܘܠܢ ܠܗ؟ ܐܘ ܡܢܝܢܐ ܬܘ ܥܠܠ ܐܟܐ ܡܬܒܢ، ܡܢܝܢܐ ܠܬܚܬ ܐܟܐ ܡܬܒܢ. 3.5 ܠܐ ܒܪܝܐ، ܡܬܒܢ صفر ܦܪܫܐ، ܡܨܠܢ صفر. 30 ܟܡܐ 5 ܕܓܘܗ؟ 6. 6 ܒܘܬ 5، 30، ܒܨܪܢ ܦܝܫܐ 0، 0، ܦܪܩ ܠܗ حل. ܕܝܗ ܐܘܐ ܡܢܝܢܐ ܡܐ ܦܝܫ ܠܗ؟ 0 ܦܪܘܫܐ 6. ܐܟܐ ܕܩܡ ܕܥܒܕܢ ܦܚܡܬܐ ܒܝܢܬܝܗܝ ܒܚܙܝܢ ܟܠ ܦܪܘܫܐ ܒܬܪ ܕܝܗ ܟܡܐ ܡܢܝܢܐ ܐܝܬ ܠܝ؟ ܬܪܝ ܐܟܐ. ܒܬܪ ܕܗܘ ܦܪܘܫܐ ܟܡܐ ܡܢܝܢܐ ܐܝܬ ܠܝ؟ ܚܕ. ܒܬܪ ܕܗܘ ܦܪܘܫܐ ܟܡܐ ܐܝܬ ܠܝ؟ ܚܕ. ܐܟܐ ܠܐ ܗܘܝܢ ܦܚܡܢ ܕܝܗ، لازم ܟܠܝܗܝ ܒܬܪ ܦܪܘܫܐ ܗܘܝ نفس ܕܡܢܕܝ. ܒܚܙܝܢ ܐܝܢܝ ܒܘܫ ܪܒܐ؟ ܐܘܐ ܐܝܬ ܠܗ ܬܪܝ ܡܢܝܢ̈ܐ، ܐܟܐ ܡܙܝܕܢ 0، ܐܦ ܐܟܐ ܡܙܝܕܢ 0، ܟܠܝܗܝ ܦܝܫܝ ܒܬܪ ܦܪܘܫܐ ܬܪܝ ܡܢܝܢ̈ܐ، ܬܪܝ ܐܟܐ، ܬܪܝ، ܬܪܝ. ܕܝܗ ܒܐܬܝܢ ܚܙܝܢ ܡܢ ܙܥܘܪܐ، ܐܝܢܝ ܒܘܫ ܙܥܘܪܐ؟ 0 ܦܪܘܫܐ 60 ܝܢ 78 ܝܢ 70؟ أكيد 60 ܒܘܫ ܙܥܘܪܐ ܝܠܗ، ܒܐܡܪܢ 0 ܦܪܘܫܐ 60. ܕܝܗ ܒܐܬܝܢ ܒܬܪ ܕܗܘ ܡܢܝܢܐ ܐܝܢܝ ܒܐܬܐ؟ 78 ܝܢ 70؟ أكيد 70 ܒܘܫ ܙܥܘܪܐ ܝܠܗ. ܗܕܟܐ. وبعدين ܒܐܬܝܢ 0 ܦܪܘܫܐ 78. ܕܝܗ ܒܣ ܕܐܟܝ ܒܟܬܒܢ ܐܘ ܡܢܝܢܐ، ܒܟܬܒܢ أصل ܕܐܘܐ. ܐܘܐ ܕܝܢܝ ܝܠܗ ܐܬܝܐ ܦܠܝܓܘܬܐ 3.5، ܡܨܠܢ ܗܕܟܐ. ܘܐܘܐ ܕܡܙܝܕ ܠܝ 0 ܡܨܠܢ بدون ܕܗܘ 0 ܕܩܡ ܡܙܝܕܢ، ܘܐܘ ܡܨܠܢ ܕܐܟܝ ܕܝܠܗ. ܗܕܟܐ ܥܒܕܢ ܦܚܡܬܐ ܒܝܢܬܝܗܝ. ܕܝܗ ܒܫܩܠܢ ܐܘ مثال ܐܚܪܢܐ. ܐܟܐ ܐܝܬ ܠܝ ܡܢܝܢܐ ܥܣܝܪܝܐ، ܐܘ ܡܢܝܢܐ ܥܣܝܪܝܐ ܝܠܗ، ܐܦ ܗܘ ܡܚܘܠܢ ܗܕܟܐ. ܕܐܟܝ ܡܚܘܠܢ؟ ܩܡ ܦܠܝܓܘܬܐ ܕܐܢ ܬܗܘܐ ܠܝ ܡܢܝܢܐ ܗܕܟܐ، ܕܐܟܝ ܡܚܘܠܢ ܐܘܐ؟ ܐܡܪܢ ܐܟܐ 3.26، ܐܘ ܥܘܦܦܐ ܗܘܐ ܒܝܢ ܕܐܢܝ، ناتج ܥܘܦܦܐ ܡܓܡܢ ܡܢ ܥܠܝܐ. 3 ܒܘܬ 2 6، ܝܬܪ 1 7. ܦܠܓ ܟܡܐ؟ ܬܚܬܝܐ ܒܨܠ ܐܝܟ ܕܝܠܗ. ܕܝܗ ܒܥܒܕܢ ܦܠܝܓܘܬܐ. 7.3، ܟܡܐ ܦܝܫܐ 7.3؟ ܝܗܘܐ 2، 2 ܒܘܬ 3 6، ܙܝܕ ܠܝ 1، ܡܣܩܢ ܦܪܘܫܐ، ܡܨܠܢ 0، 10 ܟܡܐ 3 ܓܘܗ؟ 9. ܒܙܝܕ 1. ܥܕܢܐ ܕܚܙܚ ܐܝܐ نفس ܕܡܢܕܝ ܕܬܢܝܐ، ܗܠ ܠܐܟܐ ܒܟܠܚ. ܐܘܐ ܬܘܪܐ ܝܠܗ 2 ܦܪܘܫܐ 99. ܟܠܚ ܗܠ ܠܐܟܐ ܣܒܒ ܗܪ ܬܘܬܢܝܐ ܐܘܐ. ܐܘܐ ܒܕܝܗ ܦܠܝܓܘܬܐ ܒܫܝܦܢ. ܕܝܗ ܐܘܐ ܡܢܝܢܐ ܦܝܫ ܠܗ ܐܘܐ ܐܟܐ. ܚܙܝܢ ܒܬܪ ܦܪܘܫܐ ܬܪܝ ܡܢܝܢ̈ܐ ܝܠܗ، ܬܪܝ ܡܢܝܢ̈ܐ ܝܠܗ، ܐܦ ܗܘ ܬܪܝ ܡܢܝܢ̈ܐ ܝܠܗ. دائما ܡܢܝܢܐ ܥܕܢܐ ܕܗܘܐ ܓܠܘܙܐ ܐܘܐ أكيد ܒܘܫ ܙܥܘܪܐ ܝܠܗ، بدون ما ܕܚܙܝܢ ܟܡܐ ܝܠܗ. ܐܘܐ ܒܘܫ ܙܥܘܪܐ ܝܠܗ. ܒܬܪ ܕܗܘ ܡܐ ܒܬ ܐܬܐ؟ ܒܚܙܚ ܐܝܢܝ ܒܘܫ ܙܥܘܪܐ، 2.99 ܝܢ 2.25؟ أكيد 25، 2.25. ܘܒܚܪܬܐ ܒܨܠܐ 2 ܦܪܘܫܐ 99. ܕܝܗ ܒܣ ܡܨܠܚ ܠܗ ܡܢܝܢܐ ܐܝܟ ܕܝܠܗ ܕܫܘܐܠܐ، ܕܝܗ ܐܘܐ ܗܪ ܐܘܐ ܝܠܗ، ܡܨܠܢ ܕܐܟܝ ܕܝܠܗ. ܝܐ ܐܝܐ 25 ܨܠܝ ܐܝܟ ܕܝܠܗ. ܐܘܐ ܡܢܝܢܐ ܐܢܐ ܩܡ ܚܘܠܢ ܗܕܟܐ، ܡܕܝܪܢ أصل ܕܝܗ لازم ܡܨܠܢ. ܐܘ ܦܐܫ حل، ܣܬܝܪܘܬܐ ܡܢ ܙܥܘܪܐ ܠܪܒܐ. ܕܝܗ ܒܫܩܠܚ موضوع ܚܕܬܐ ܝܠܗ عمليات ܥܠ ܡܢܝܢܐ ܦܚܡܝܐ. ܝܥܢܝ ܡܕܝ ܐܚܢܝ ܒܣ ܣܬܝܪܘܬܐ ܚܙܐ ܠܢ ܐܝܢܝ ܒܘܫ ܪܒܐ، ܐܝܢܝ ܒܘܫ ܙܥܘܪܐ، ܦܚܡܬܐ ܒܝܢܬܝܗܝ. ܕܝܗ ܒܫܩܠܚ ܟܘܢܫܐ ܝܢ ܒܘܨܪܐ ܝܢ ܥܘܦܦܐ ܝܢ ܦܠܝܓܘܬܐ ܒܝܢ ܡܢܝܢ̈ܐ ܦܚܡܝ̈ܐ، ܐܢ ܗܘܝ ܬܘܪ̈ܐ، ܐܢ ܗܘܝ ܥܣܝܪ̈ܝܐ. ܐܝܘܚ ܫܩܝܠܐ ܟܠܗ بالتفصيل ܓܘ ܨܦܐ ܕ6. ܫܘܝܘܬܐ ܫܠܡܝܬܐ، ܝܥܢܝ ܡܐ ܐܡܪܢ ܡܐ ܝܠܗ ܫܘܝܘܬܐ ܫܠܡܝܬܐ؟ ܪܚܩܘܬܐ ܕܡܢܝܢܐ ܡܢ ܨܝܦܪ. ܝܥܢܝ ܥܕܢܐ ܛܠܒܢ ܐܫܟܚ ܫܘܝܘܬܐ ܫܠܡܝܬܐ ܕܐܘܐ ܡܢܝܢܐ ܐܢ ܗܘܐ ܓܠܘܙܐ، لازم ܦܠܛ ܣܝܘܡܐ، ܘܐܢ ܗܘܐ ܣܝܘܡܐ ܗܪ لازم ܗܘܐ ܣܝܘܡܐ. ܝܥܢܝ بكل الأحوال ܐܢ ܗܘܐ ܓܠܘܙܐ ܝܢ ܣܝܘܡܐ ܗܪ ناتج ܣܝܘܡܐ ܝܠܗ. ܐܝܟ ܐܘ ܡܢܝܢܐ ܓܠܘܙܐ ܝܠܗ ܗܪ ܦܐܫ ܣܝܘܡܐ. ܐܝܐ ܝܠܗ معنى ܕܫܪܝܘܬܐ ܫܠܡܝܬܐ. ܡܢܝܢܐ ܕܐܟܝ ܕܝܠܗ لازم ܒܚܪܬܐ ܦܠܛ ܣܝܘܡܐ. ܕܝܐ ܟܘܢܫܐ ܕܡܢܝܢܐ ܦܚܡܝܐ، ܕܐܟܝ ܒܟܢܫܢ ܡܢܝܢܐ ܦܚܡܝܐ؟ أول ܡܢܕܝ ܒܫܩܠܢ ܡܢܝܢܐ ܥܣܝܪܝܐ، ܕܐܟܝ ܕܐܘܐ ܡܢܝܢܐ. ܡܢܝܢܐ ܥܣܝܪܝܐ ܓܘ ܟܘܢܫܐ ܒܫܩܠܚ ܠܗ نفس ܟܘܢܫܐ ܕܡܢܝܢܐ ܬܪܝܨܐ. ܓܘ ܦܠܓܐ ܥܕܢܐ ܕܗܘܐ ܠܝ ܬܪܝ إشارات لازم ܚܕ ܫܒܩܢ. ܡܢܕܝ ܩܕܡܝܐ، ܡܢܝܢܐ ܩܕܡܝܐ ܡܨܠܢ ܠܗ. ܐܟܐ ܥܕܢܐ ܕܗܘܝ ܡܬܚܠܦܢ̈ܐ ܕܐܟܝ ܥܘܦܦܐ ܝܠܗ، ܥܘܦܦܐ ܕܡܬܚܠܦܢ̈ܐ ܦܝܫܐ ܒܨܪ. ܘܡܢܝܢܐ ܬܪܝ ܡܨܠܢ ܠܗ. خطوة ܬܪܝ ܒܚܙܝܢ ܥܕܢܐ ܕܗܘܐ ܡܢܝܢܐ ܥܣܝܪܝܐ ܒܚܙܝܢ ܒܬܪ ܦܪܘܫܐ ܟܡܐ ܡܢܝܢܐ ܝܠܗ؟ ܚܕ. ܒܬܪ ܦܪܘܫܐ ܚܕ، ܝܥܢܝ ܠܐ ܡܙܝܕܢ ܨܦܪܐ، لازم ܗܘܝ نفس ܕܡܢܕܝ. ܕܝܐ ܒܐܬܝܢ ܚܙܝܢ ܐܟܐ ܒܨܪ ܒܨܪ ܬܪܘܝ نفس ܕإشارة ܝܠܗ، ܝܥܢܝ ܡܓܡܢ ܠܗܝ. ܘإشارة ܡܐ ܒܨܠܝܐ؟ ܗܪ ܓܠܘܙܐ ܕܝܗܝ ܒܨܠܝܐ. ܐܪܒܥܐ ܕܐܟܝ ܡܓܡܢ ܠܗܝ؟ ܟܠ ܚܕ مقابل ܕܐܘܐ. ܩܡ ܐܟܐ ܒܬܪ ܦܪܘܫܐ ܐܪܒܥܐ ܝܬܪ ܚܡܫܐ ܬܫܥܐ ܝܠܗ. ܐܬܝܢ ܦܪܘܫܐ ܡܨܠܢ ܠܗ. ܡܚܘܠܢ ܐܟܐ ܬܠܬܐ ܝܬܪ ܚܡܫܐ ܬܡܢܝܐ، ܦܪܩ ܠܗ حل. ܐܬܚ ܠܐܟܐ. ܐܟܐ ܐܝܬܠܝ ܬܪܝ إشارات، ܗܪ ܗܕܟ ܐܡܪܢ ܡܢܝܢܐ ܩܕܡܝܐ ܒܨܠܐ ܕܐܟܝ ܕܝܠܗ إشارة ܕܐ ܡܬܚܠܦܢ̈ܐ ܝܠܗ ܓܠܘܙܐ ܒܨܠܐ. ܐܪܒܥܐ ܦܪܘܫܐ ܬܡܢܝܐ. ܐܬܝܢ ܚܙܝܢ خطوة ܕܬܪܝ ܝܠܗ ܒܬܪ ܦܪܘܫܐ ܟܡܐ ܡܢܝܢܐ ܐܟܐ ܐܝܬܠܝ؟ ܬܪܝ، ܐܟܐ ܚܕ ܡܙܝܕܢ ܨܝܦܐ. ܕܦܝܫܝ ܬܪܝ. ܕܝܐ ܐܟܐ ܝܬܪ ܝܠܗ ܐܟܐ ܒܨܪ، ܝܥܢܝ ܡܒܨܪܢ ܠܗ. ܒܣ أول ܡܢܕܝ ܒܚܙܝܢ ܐܝܢܝ ܡܢܝܢܐ ܒܘܫ ܓܘܪܐ، ܬܠܬܐ ܘܦܪܘܫܐ ܝܢ ܐܪܒܥܐ؟ ܐܪܒܥܐ. ܝܥܢܝ ܐܘܐ ܡܢܝܢܐ ܒܨܪܢ ܠܗ ܡܢ ܕܐܘܐ. ܝܥܢܝ ܒܐܬܝܢ ܨܝܦܪ ܒܨܪ ܫܒܥܐ ܠܐ ܒܪܝܐ، ܐܝܐ ܦܝܫܐ ܫܒܥܐ، ܐܝܐ ܦܝܫܐ 10. 10 ܒܨܪ ܫܒܥܐ ܬܠܬܐ، ܫܒܥܐ ܒܨܪ ܚܕ ܐܫܬܐ، ܡܛܐ ܠܝ ܦܪܘܫܐ ܡܨܠܢ ܠܗ ܦܪܘܫܐ. ܐܪܒܥܐ ܒܨܪ ܬܠܬܐ ܚܕ. إشارة ܕܐܝܢܝ ܒܨܠܝܐ؟ ܐܪܒܥܐ، ܣܒܒ ܐܝܐ ܒܘܫ ܪܒܐ ܝܠܗ. ܐܝܢܝ ܝܠܗ إشارة ܕܐܝܐ؟ ܓܠܘܙܐ ܒܨܠܐ، بالأخير ܓܠܘܙܐ. ܕܝܐ ܒܐܙܠܢ ܥܕܢܐ ܕܗܘܐ ܠܝ ܒܘܨܪܐ ܝܢ ܟܘܢܫܐ ܡܢܝܢܐ ܬܘܪܐ. ܥܕܢܐ ܕܗܘܐ ܠܝ ܬܘܪܐ ܐܟܐ ܒܚܙܝܢ أول ܡܢܕܝ لازم ܗܘܝ نفس ܕܬܚܬܝܐ. ܐܘܚ ܫܩܝܠܐ ܟܠܝܐ. ܥܕܢܐ ܕܗܘܝ نفس ܕܬܚܬܝܐ، ܬܚܬܝܐ ܡܨܠܢ ܠܗ ܕܐܟܝ ܕܝܠܗ. ܐܬܝܢ ܥܠܝܐ ܐܟܐ ܡܐ ܐܝܬܠܝ؟ ܐܫܬܐ ܡܨܠܢ ܠܗ ܐܟܐ. إشارة ܓܘ ܦܠܓܐ ܡܐ ܐܝܬ؟ ܒܨܪ. إشارة ܥܠ ܐܪܒܥܐ. ܕܝܐ ܒܐܬܝܢ ܬܚܬܝܐ ܡܨܠܢ ܠܗ، ܒܐܡܪܢ ܐܫܬܐ ܒܨܪ ܐܪܒܥܐ، ܐܘܐ ܝܬܪ ܝܠܗ، ܐܘܐ ܒܨܪ ܝܠܗ، ܡܬܚܠܦܢ̈ܐ ܝܠܗ، ܡܒܨܪܢ ܠܗ ܦܝܫܐ ܬܪܝ. ܐܝܢܝ ܒܘܫ ܪܒܐ؟ ܐܫܬܐ، ܣܝܘܡܐ ܝܠܗ، ܒܨܠܐ ܣܝܘܡܐ، خلص حل. ܒܣ ܥܕܢܐ ܕܬܚܬܝܐ ܠܐ ܗܘܝ نفس ܕܡܢܕܝ ܕܐܟܝ ܡܚܠܝܠܢ ܠܗ، نفس ܕܗܝ ܐܘܪܚܐ ܕܐܟܐ. أول ܡܢܕܝ ܡܚܘܠܢ ܠܗ ܡܢܝܢܐ، ܒܫܩܠܢ ܠܗ ܡܢܝܢܐ ܩܕܡܝܐ ܒܥܒܕܢ ܠܗ ܒܘܬ ܬܚܬܝܐ ܕܡܢܝܢܐ ܕܬܪܝ. ܘܡܢܝܢܐ ܕܬܪܝ ܗܪ ܗܕܟ ܥܒܕܢ ܠܗ، ܕܝܐ ܐܝܬܠܝ ܫܒܥܐ ܒܘܬ ܐܫܬܐ ܡܥܦܢ ܠܗ ܘܫܒܥܐ ܒܘܬ ܚܡܫܐ. ܘܒܫܩܠܢ 12 ܦܠܓ ܫܒܥܐ ܒܘܬ ܚܡܫܐ. ܘܒܬ ܥܒܕܢ ܥܘܦܦܐ ܕܝܗܝ. ܐܟܐ ܐܠܬܚ ܦܝܫܐ 35، ܐܟܐ 35. ܐܬܝܢ ܐܟܐ ܡܥܦܦܢ ܠܗ، ܬܪܝ ܒܘܬ ܚܡܫܐ 10، ܚܡܫܐ ܒܘܬ ܚܕ ܚܡܫܐ ܘܚܕ ܐܫܬܐ. ܐܬܝܢ ܠܐܟܐ ܫܒܥܐ ܒܘܬ ܐܫܬܐ ܐܝܒܐ. ܫܒܥܐ ܒܘܬ ܐܫܬܐ ܥܘܦܦܐ ܕܝܢ ܦܠܛܢ ܠܗ ܘبعدين ܐܬܝܢ ܒܨܪܢ ܠܗ. بعدين ܬܐܙܢ ܚܕ ܡܛܐ ܠܢ موضوع ܕعمليات ܥܠ ܡܢܝܢ̈ܐ. ܫܩܠܚ مثال بعد ܐܚܪܢܐ. عمليات ܥܠ ܡܢܝܢ̈ܐ ܦܚܡܝ̈ܐ ܚܠܝܠܚ ܠܗ ܘبعدين ܦܠܛܚ ܒܘܨܪܐ ܒܝܢܬܝܗܝ. ܕܝܢ ܦܠܛܚ ܥܘܦܦܐ ܘܦܠܝܓܘܬܐ ܕܡܢܝܢ̈ܐ. ܥܘܦܦܐ ܘܦܠܝܓܘܬܐ نفس ܕܐܘܐ ܕܩܡ ܫܩܠܚ ܠܗ ܐܟܐ. ܐܝܬܠܝ ܒܝܢ ܥܘܦܦܐ ܥܕܢܐ ܕܗܘܐ ܠܝ ܡܢܝܢ̈ܐ ܓܠܘܙܐ ܬܪܘܝ ܝܢ ܣܝܘܡܐ ܬܪܘܝ ܗܪ ܣܝܘܡܐ ܝܠܗ ܘܦܠܝܓܘܬܐ نفس ܕܡܢܕܝ. ܗܪ ܗܕܟ إشارات ܐܦ ܐܟܐ نفس ܕܡܢܕܝ ܡܦܠܝܚܢ ܓܘ ܥܘܦܦܐ ܘܦܠܝܓܘܬܐ. ܒܣ ܕܐܟܝ ܡܥܦܦܢ ܡܢܝܢܐ ܥܕܢܐ ܕܗܘܐ ܠܝ ܦܪܘܫܐ ܓܘܗ؟ ܫܩܠܢ ܡܢܝܢܐ ܩܕܡܝܐ ܡܥܦܦܢ ܠܗ بدون ܦܪܘܫܐ. ܡܢܝܢܐ ܩܕܡܝܐ ܡܨܠܢ ܠܗ ܕܠܐ ܦܪܘܫܐ. ܡܥܦܦܢ ܠܗ ܒܘܬ ܐܪܒܥܐ. ܕܝ ܐܘܐ ܣܝܘܡܐ ܝܠܗ، ܐܘܐ ܓܠܘܙܐ، ܣܝܘܡܐ ܒܘܬ ܓܠܘܙܐ ܗܪ ܓܠܘܙܐ الناتج. ܒܣ ܐܬܝܢ ܥܦܦܢ ܐܘܐ ܡܢܝܢܐ، ܐܪܒܥܐ ܒܘܬ ܚܡܫܐ 20، ܨܝܦܪ ܒܐܝܕܐ ܚܕ. ܐܪܒܥܐ ܒܘܬ ܬܠܬܐ 12، 12 ܘܬܪܝ 14، ܐܪܒܥܐ ܒܐܝܕܐ ܚܕ. ܐܪܒܥܐ ܒܘܬ ܬܪܝ ܬܡܢܝܐ ܘܚܕ ܬܫܥܐ. ܕܝܐ ܐܘܐ ܡܢܝܢܐ ܡܨܠܢ ܠܗ. ܐܟܐ ܡܐ ܒܚܙܝܢ؟ ܒܚܙܝܢ ܐܘ ܡܢܝܢܐ ܟܡܐ ܦܪܘܫ ܐܝܬ ܠܗ، ܝܥܢܝ ܟܡܐ ܫܘܦܢ̈ܐ ܫܩܝܠܐ ܡܢ ܝܡܝܢܐ، ܐܘܐ ܚܕ، ܐܘܐ ܬܪܝ، ܬܪܝ ܡܢܝܢ̈ܐ ܥܒܝܪܐ ܒܐܬܝܢ ܐܘܦ ܐܟܐ ܗܕܟ ܒܫܩܠܢ ܚܕ، ܬܪܝ، ܐܟܐ ܦܐܫ ܫܘܦܐ ܕܝܗ. ܦܐܫ ܓܠܘܙܐ ܕܬܫܥܐ ܦܪܘܫܐ ܐܪܒܥܐ، صفر ܠܐ ܟܬܒܢ ܣܒܒ ܠܝܬ ܡܢܝܢܐ ܡܢ ܒܬܪ ܡܢܗ. دائما صفر ܡܢ ܒܬܪ ܦܪܘܫܐ ܠܐ ܟܬܒܢ. ܐܟܐ ܐܢܐ ܦܠܛ ܠܝ ܥܘܦܦܐ ܕܡܢܝܢܐ ܥܣܝܪܝܐ. ܕܝܗ ܒܐܬܝܢ ܥܘܦܦܐ ܕܬܘܪܐ ܕܐܟܝ ܡܥܦܦܢܗ. طبعا ܥܕܢܐ ܕܗܘܐ ܠܝ ܬܘܪܐ ܥܘܦܦܐ ܠܝܬ ܠܗ علاقة ܬܚܬܝܐ، نفس ܕܡܢܕܝ ܗܘܝ ܠܐ ܗܘܝ نفس ܕܡܢܕܝ عادي. ܒܐܬܝܢ ܓܪܫܢ خط. ܥܠܝܐ ܡܢ ܥܠܝܐ ܡܥܦܦܢܗ ܘܬܚܬܝܐ ܡܢ ܬܚܬܝܐ. ܬܪܝ ܒܬ ܚܡܫܐ 10. ܦܠܓ ܬܠܬܐ ܒܬ 10 30. ܒܣ ܡܦܫܛܢ صفر، ܐܙܠ ܡܢ صفر، ܚܕ ܦܠܓ ܬܠܬܐ ܦܐܫ ܒܣ. ܐܬܚ ܦܠܝܓܘܬܐ ܕܡܢܝܢ̈ܐ ܥܕܢܐ ܕܗܘܐ ܠܝ ܬܘܪܝܐ ܕܐܟܝ ܡܦܠܓܢܗ. إشارة ܗܪ نفس ܕܡܢܕܝ ܐܡܪܢ، ܒܨܪ ܦܠܓ، ܒܨܪ ܝܬܪ ܦܝܫܐ. ܐܝܐ لازم ܚܘܠܢܗ ܕܐܟܝ ܥܘܦܦܐ، ܕܐܟܝ ܡܚܘܠܢܗ؟ ܬܘܪܐ ܩܕܡܝܐ ܦܨܠܐ، ܬܡܢܝܐ ܦܠܓ ܬܠܬܐ. إشارة ܠܐ ܡܨܚ ܣܒܒ ܩܡ ܚܠܝܠܚ ܠܗ إشارة، ܕܝܗ ܒܐܬܚ ܒܣ ܡܢܝܢ̈ܐ. ܦܠܓ ܡܚܘܠܚ ܠܗ ܠܒܝܬ. ܬܘܪܐ ܩܕܡܝܐ ܦܨܠܐ، ܦܠܓ ܦܝܫܐ ܒܝܬ. ܐܘܐ ܬܘܪܐ ܬܪܝ ܒܣ ܒܩܠܒܚ ܠܗ، ܦܝܫܐ ܬܪܝ ܦܠܓ 15. ܕܝܗ ܒܚܙܚ ܐܝܬܢ ܦܫܛܬܐ ܒܝܢ ܚܕ ܡܢܝܢܐ ܐܘ ܚܕ ܡܢܝܢܐ ܐܠܬܚܬ؟ ܠܐ، ܒܐܬܚ ܒܣ ܡܥܦܦܚ ܠܗ. ܬܡܢܝܐ ܒܬ ܬܪܝ ܦܝܫܐ ܬܠܬܐ ܒܬ 15. ܘناتج ܥܘܦܦܐ ܡܨܚ ܠܐܟܐ، ܬܡܢܝܐ ܒܬ ܬܪܝ 16. ܐܝܐ ܦܝܫܐ 15، ܬܠܬܐ 45. ܐܬܚ ܚܕ مثال ܐܚܪܢܐ ܒܫܩܠܚ ܡܢܝܢܐ ܩܕܡܝܐ، مثلا ܠܐ ܝܠܗ ܬܘܪܐ، ܗܕܟܐ ܡܢܝܢܐ ܝܠܗ ܟܝܢܝܐ، ܐܘܐ ܬܘܪܐ. ܡܢܝܢܐ ܩܕܡܝܐ ܓܪܫܢ خط ܡܬܒܢ ܚܕ. ܕܦܐܫ حل ܒܘܫ ܣܢܝ ܛܠܝ. ܡܢܝܢܐ ܩܕܡܝܐ ܡܐ ܐܡܪܢ ܓܘ ܦܠܝܓܘܬܐ؟ ܦܨܠܐ ܐܝܟ ܕܝܠܗ. ܦܠܓ ܡܚܘܠܚ ܠܗ ܠܒܝܬ. ܬܘܪܐ ܕܬܪܝ ܩܠܒܚ ܠܗ. ܒܚܙܚ ܐܘܐ ܘܐܘܢܐ ܬܪܝ ܡܢܝܢ̈ܐ ܡܨܚ ܡܦܫܛܚ ܠܗ، ܝܥܢܝ ܦܠܓ ܠܗ ܣܒܒ ܥܦܝܦܐ ܬܪܝ ܝܠܗ، ܬܪܝ ܦܠܓ ܬܪܝ ܚܕ، ܬܡܢܝܐ ܦܠܓ ܬܪܝ ܐܪܒܥܐ. ܚܕ ܒܬ ܫܒܥܐ، ܫܒܥܐ. ܚܕ ܒܬ ܐܪܒܥܐ، ܐܪܒܥܐ. ܦܪܩ. ܕܝܗ ܒܐܬܚ ܠأخير موضوع ܫܩܠܚ. ܬܩܘܠܝܬ̈ܐ ܘܡܢܝܢ̈ܐ ܦܚܡܐ، ܝܥܢܝ ܗܪ نفس ܕܐܢܐ ܡܚܠܠܚ ܠܗ ܒܣ ܥܕܢܐ ܕܝܗܒܝ ܠܝ ܬܩܘܠܬܐ. ܕܝܗ ܐܝܬ ܠܝ ܬܠܬܐ ܒܬܫܥܐ ܬܩܘܠܝܬ̈ܐ ܘܡܢܝܢ̈ܐ ܦܚܡܝ̈ܐ. ܐܟܐ ܓܘ ܬܩܘܠܝܬ̈ܐ ܘܡܢܝܢ̈ܐ ܦܚܡܝ̈ܐ، مثلا ܒܐܡܪܝ ܫܪܝ، ܐܟܐ نفس ܕܐܢܐ ܥܕܢܐ ܕܗܘܐ ܠܝ ܒܨܪ ܝܢ ܝܬܪ، ܕܐܟܝ ܒܫܪܚ ܠܗ. ܐܟܐ ܕܐܟܝ ܒܚܠܝܠܚ ܠܗ نفس ܬܩܘܠܝܬ̈ܐ، ܥܕܢܐ ܕܗܘܐ ܠܝ ܒܨܪ ܒܚܙܝܢ ܓܢܝܙܐ ܟܐ ܛܠܒܝ ܡܢܝ ܫܪܝ ܐܟܐ. ܐܝܬ ܠܝ ܨܕܐ. ܐܟܐ ܒܚܙܝܢ ܐܝܟܐ ܝܠܗ ܓܢܝܙܐ ܨܕܐ، ܡܐ ܐܝܬ ܡܢܗ ܒܨܪ، ܡܐ ܐܡܪܢ ܥܕܢܐ ܕܗܘܐ ܒܨܪ ܒܥܒܕܢ ܝܬܪ، ܝܬܪ ܟܡܐ ܐܘ ܡܢܝܢܐ ܕܝܠܗ ܡܢ ܨܕܐ. ܠܝܬ ܠܢ علاقة ܡܢ ܕܗܘ ܡܢ ܕܗܘ، ܒܐܡܪܢ ܚܕ ܓܗܐ ܐܟܐ ܘܚܕ ܓܗܐ ܐܟܐ. ܐܟܐ ܒܐܬܝܢ ܐܢܐ ܒܫܝܦܢ ܣܒܒ ܐܘܐ ܒܨܪ ܕܗܘ ܒܐܙܠ ܦܝܫܐ ܠܝ ܒܣ ܨܕܐ. 17 ܒܨܪ ܚܡܫܐ، ܝܬܪ ܚܡܫܐ ܐܟܐ ܫܒܐ ܡܬܒܢ ܦܪܘܫܐ. ܒܚܙܝܢ ܒܬܪ ܕܗܘ ܡܢܝܢܐ ܟܡܐ ܡܢܝܢܐ ܝܠܗ ܚܕ، ܐܦ ܐܟܐ ܡܬܒܢ ܚܕ. 17 ܒܫܪܒܐ ܝܠܗ 12، ܘܐܟܐ ܐܝܬ ܠܝ أصلا ܟܘܢܫܐ ܝܠܗ ܒܝܢܬܝܗܝ. ܐܡܪܢ صفر ܝܬܪ ܚܡܫܐ، ܚܡܫܐ، ܦܪܘܫܐ، ܫܒܥܐ ܝܬܪ ܬܪܝ، ܬܫܥܐ، ܚܕ ܝܬܪ ܚܕ، ܬܪܝ، ܦܪܩ ܠܗ حل. ܕܝܗ ܒܐܬܝܢ ܫܩܠܚ ܚܕ مثال ܐܚܪܢܐ. ܐܟܐ ܒܚܙܝܢ ܗܘ ܠܗ ܛܠܒܐ ܡܢܝ ܫܪܝ، ܐܝܬ ܠܝ ܡܝܡ، ܐܝܬ ܡܢܗ ܡܢܝܢܐ، ܡܐ ܐܝܬ ܒܝܢܬܝܗܝ؟ ܒܝܬ. ܥܕܢܐ ܕܗܘܐ ܒܝܬ ܡܐ ܒܥܒܕܚ؟ ܐܡܪܢ ܥܕܢܐ ܕܗܘܐ ܒܝܬ ܥܒܕܚ ܦܠܓ، ܗܘܐ ܦܠܓ ܥܒܕܚ ܒܝܬ. ܦܠܓ ܥܒܕܚ ܣܒܒ ܝܠܗ ܒܝܬ. ܟܡܐ؟ ܗܪ ܗܘ ܡܢܝܢܐ ܕܝܠܗ ܡܢ ܡܝܡ. ܐܟܐ ܘܐܦ ܐܟܐ. ܐܝܐ ܒܐܙܠܐ ܡܢ ܕܐܝܐ ܦܝܫܐ ܠܝ ܒܣ ܡܝܡ. ܐܬܚ ܐܟܐ ܦܠܓܚ ܠܗ ܥܕܢܐ ܕܗܘܐ ܠܝ ܦܪܘܫܐ، ܐܟܐ ܦܪܘܫܐ، ܐܘܐ ܒܫܝܦܢ ܡܢ ܕܐܘܐ ܣܒܒ ܡܢ ܒܬܪ ܦܪܘܫܐ ܟܡܐ ܡܢܝܢܐ ܝܠܗ؟ ܚܕ، ܐܦ ܗܘ ܒܬܪ ܦܪܘܫܐ ܟܡܐ ܡܢܝܢܐ ܝܠܗ ܚܕ ܐܘ ܒܐܙܠ ܡܢ ܕܐܘܐ. ܘܦܠܓܢ ܐܢܐ 108 ܦܠܓ 27، ܒܥܒܕܚ ܠܗ ܦܠܝܓܘܬܐ ܝܪܝܟܬܐ، ܘܡܚܠܝ ܠܗ ܦܠܝܓܘܬܐ ܟܡܐ ܝܠܗ. ܕܝܗ ܒܐܬܚ ناتج ܒܟܬܒܚ ܠܗ ܠܐܟܐ. ܒܐܬܚ ܥܕܢܐ ܕܚܙܚ ܟܦ ܦܠܓ 7 ܦܪܘܫܐ 5، ܥܕܢܐ ܕܬܘ ܦܠܓ ܡܐ ܐܡܪܢ ܗܘܝܐ ܒܝܬ ܥܒܕܚ ܠܗ ܦܠܓ، ܗܘܝܐ ܦܠܓ ܥܒܕܚ ܠܗ ܒܝܬ. ܟܡܐ؟ 7 ܦܪܘܫܐ 5، ܘܐܦ ܚܪܬܐ ܗܕܟ 7 ܦܪܘܫܐ 5. دائما ܥܕܢܐ ܕܫܩܠܚ عكس ܕܝܢ ܒܫܝܦܚ ܠܗ نفس ܥܕܢܐ، ܒܨܠܝܐ ܟܦ ܐܟܐ. ܕܝܗ ܡܥܦܦܚ ܠܗ ܡܢܝܢܐ، ܕܐܟܝ ܡܥܦܦܚ ܠܗ؟ أول شي ܡܥܦܦܚ ܠܗ بدون ܦܪܘܫܐ، 4 ܒܝܬ 5 20، 4 ܒܝܬ 7 28، 28 ܝܬܪ 2 30. ܕܝܗ ܒܐܬܚ ܟܡܐ ܦܪܘܫܐ ܐܝܬ ܠܝ؟ ܚܕ، ܡܬܒܢ ܐܟܐ ܚܕ، ܘدائما ܒܬܪ ܦܪܘܫܐ ܐܢ ܗܘܐ ܠܝ ܒܣ صفر، ܡܨܠܢ ܡܢܝܢܐ ܕܠܐ ܕܗܘ صفر ܘܒܐܙܠ ܦܪܘܫܐ. ܘܐܢܐ ܐܚܪܢܐ ܟܠܝܗܝ ܗܪ ܗܕܟ ܝܠܗܝ، نفس ܕܡܢܕܝ ܡܚܠܝܠܚ ܠܗ، ܝܥܢܝ ܗܪ ܗܕܟܐ، ܐܢ ܗܘܐ ܒܝܬ ܥܒܕܚ ܠܗ ܦܠܓ، ܗܘܝܐ ܦܠܓ ܥܒܕܚ ܠܗ ܒܝܬ، ܗܘܝܐ ܒܨܪ ܥܒܕܚ ܠܗ ܝܬܪ، ܗܘܝܐ ܝܬܪ ܥܒܕܚ ܠܗ ܒܨܪ.